ບ້ານດົງນ້ອຍເປັນໝູ່ບ້ານທີ່ຮັກສາພູມປັນຍາຂອງບັນພະບຸລຸດມາຍາວນານ, ມີຂອງດີທີ່ລວບລວມເອົາໄວ້ນະຄັບ ປະມານ 10 ຊະນິດ. ທີ່ໜ້າສົນໃຈນະຄັບ ມີຢູ່ສາມປະເພດທີ່ມີການສົ່ງເສີມຕໍ່ຍອດ ກໍຄື ໜຶ່ງ ຜ້າປັກມື. ຜ້າປັກມືກໍເປັນພູມປັນຍາຂອງພີ່ນ້ອງບ້ານດົງນ້ອຍ ຕໍ່ຍອດຈາກການຕັດຜ້າທຳມະດາ ແລະ ມີການປັກເພື່ອເປັນການເພີ່ມມູນລະຄ່າ. ສອງ ຜ້າສະໄບຂິດ ຊຶ່ງເປັນການທໍຜ້າເພື່ອປະດັບກາຍ ເປັນເຄື່ອງແຕ່ງກາຍ ເວລາໄປທຳບຸນຕ່າງໆ. ສາມ ຕະກ້າພລາສຕິກ ກໍເປັນການຕໍ່ຍອດພູມປັນຍາໃນເລື່ອງຂອງການຈັກສານ, ນຳພລາສຕິກມາຈັກສານຕໍ່ຍອດ ທຳໃຫ້ເປັນການເພີ່ມມູນລະຄ່ານະຄັບ ແລ້ວກໍສ້າງລາຍໄດ້ໃຫ້ກັບພີ່ນ້ອງບ້ານດົງນ້ອຍ. ດອນພູຕາຂອງໝູ່ບ້ານດົງນ້ອຍ ຄືເປັນຄວາມເຊື່ອຂອງຜູ້ເຖົ້າຜູ້ແກ່ແຕ່ສະໄໝໂບຮານໂບລານນະຄັບ ເພິ່ນໄດ້ນັບຖືເປັນສິ່ງທີ່ຍຶດໜຽວຈິດໃຈຂອງພີ່ນ້ອງໄທບ້ານ ຂອງພີ່ນ້ອງປະຊາຊົນໃນບ້ານ ມີຄວາມເຊື່ອໃນດ້ານການລົງໄຮ່ລົງນາ ແລ້ວເພິ່ນກໍຊິມາຂໍພອນ ຂໍສ່ຽງທາຍຕ່າງໆ ບໍ່ວ່າຈະເປັນລູກຫຼານທີ່ຈະໄປເລົ່າຮຽນ ຫຼືຈະໄປສອບ ໄປຄ້າໄປຂາຍ ກໍມາຂໍພອນ ມາບົນບານຈາກເພິ່ນ. 10 ຊ່ຳນີ້ຄືສິ່ງທີ່ຊຸມຊົນເຮົາຄັດເລືອກມາແລ້ວວ່າເປັນຂອງທີ່ດີທີ່ສຸດ, ຫາເບິ່ງໄດ້ຍາກ ຫຼືຫາຊິມໄດ້ຍາກໃນພື້ນທີ່ອື່ນ, ເປັນເອກະລັກສະເພາະຂອງເພິ່ນ. ທີ່ສຳຄັນຂອງເຮົານີ້ 10 ຊ່ຳຈະເນັ້ນໄປເລື່ອງຂອງອາຫານ. ຈຸດແຂງກໍຄືເຮົາມີຄວາມໝັ້ນຄົງທາງອາຫານສູງນະຄັບ ແລ້ວກະພື້ນທີ່ນີ້ບໍ່ໄດ້ໃຊ້ສານເຄມີມາເກືອບ 30 ປີນະຄັບ. ເພາະສະນັ້ນ ຜະລິດຕະພັນທຸກຢ່າງ ວັດຖຸດິບທຸກຢ່າງນະຄັບ ມີຄຸນນະພາບ ແລ້ວກໍປອດໄພ. ກຸ່ມເຮົາເອງກໍໄດ້ເຮັດເລື່ອງຂອງເຂົ້າອິນຊີນະຄັບ ຊຶ່ງມັນຈະຕອບໂຈດເລື່ອງຂອງອາຫານ ແລ້ວທີ່ສຳຄັນກໍຄືເມນູແຕ່ລະຢ່າງນະຄັບ ຈະມີເອກະລັກອັດຕະລັກສະເພາະຂອງເພິ່ນ, ມີລົດຊາດທີ່ແປກບໍ່ຄືໝ່ອງໃດ ແລ້ວກໍລົດຊາດໄດ້ຮັບການກາຣັນຕີຈາກນັກທ່ອງທ່ຽວວ່າມີລົດຊາດທີ່ແຊບອີ່ຫຼີນະຄັບ. ແກງໜໍ່ໄມ້ເນີ້ຍ ບາງຄົນບອກວ່າອະລ່ອຍທີ່ສຸດໃນໂລກນະຄັບ ຊຶ່ງຕົວນີ້ກໍເປັນຟີດແບັກຈາກນັກທ່ອງທ່ຽວທີ່ເພິ່ນໄດ້ເຂົ້າມາສຳຜັດ. ສະຖານທີ່ໝ່ອງນີ້ກໍຄືກູ່ສັນທະລັດນະຄັບ ເປັນອາລິຍະທຳຂອງສະໄໝຂອມເມື່ອປະມານ 800 ປີນະຄັບ ຊຶ່ງຄົນໃນຊຸມຊົນເຮົາໃຫ້ຄວາມສັດທາ ເຮົາຊິມາປະກອບພິທີກຳຢູ່ໝ່ອງນີ້ ເຮົາຈຶ່ງຢາກໃຫ້ນັກທ່ອງທ່ຽວໄດ້ມາກາບສັກກາລະນະຄັບ ກູ່ສັນທະລັດໝ່ອງນີ້ ເພື່ອຄວາມເປັນສິລິມົງຄົນ. ເວລຄັມດຣິງນ້ອຍຈ້າ ມີອັນຊັນຄ່າຈ້າ ແລ້ວກໍບັກນາວ ເສົາວະລົດ ຝຣັ່ງຈ້າ ລ້ວນແລ້ວແຕ່ເປັນສະໝຸນໄພໃນບ້ານໄທດົງນ້ອຍຄ່ະ. ຄວາມພິເສດຄືນັກທ່ອງທ່ຽວໄດ້ມາແລ້ວກໍສາມາດມາດື່ມ ແລ້ວກໍຊົງເອງ ຊອບລົດຊາດໃດກໍສາມາດປຸງດ້ວຍເກືອ ນ້ຳຕານໄດ້ຄ່ະ. ນ້ຳຢາປາຂົ້ວຄ່ະ ພິກແກງຈ້າ ປາຈ້າ ແລ້ວກະຊາຍຈ້າ ນ້ຳຕານ ແລ້ວກະຜົງນົວ ກັບປາຮ້າ ແລ້ວກະຜັກຕົ້ນຫອມ ແລ້ວກະຜັກຊີລາວ. ບໍ່ມີຜູ້ໃດເໝືອນ ກໍຄືນ້ຳປາຮ້ານີ້ແຫຼະຄ່ະ ໝັກເອງ ແລ້ວກະເອົາມາຈາກນາ ແລ້ວກະໝັກເອງ 2 ປີຈັ່ງຄ່ອຍກິນຄ່ະ. ອັນນີ້ຄືເມນູແກງໜໍ່ໄມ້ຄ່ະ. ສ່ວນປະສົມຂອງເຮົາກໍຄືໜໍ່ໄມ້ ມີບວບ ມີຢານາງ ມີຜັກຂາ ມີຕະໄຄ ມີອັນຜັກອີ່ຕູ່ ມີເຫັດເຂັມທອງ ມີບວບ ມີລູກໂດດຄ່ະ ແລ້ວກໍຕະໄຄຊອຍ ແລ້ວກໍນ້ຳປາຮ້າຄ່ະ. ນີ້ຄືສຸດຍອດຂອງຄວາມຫວານ ຄືນ້ຳເຂົ້າໂພດຄ່ະ ແລ້ວກໍນ້ຳປາ ເກືອຄ່ະ. ສຸດຍອດຄືໜໍ່ໄມ້ນີ້ ເຮົາໄປສັບຕອນຕີ 5 ຄ່ະ. ຜັກປອດສານ ໜໍ່ໄມ້ຫວານໄທດົງນ້ອຍຄ່ະ. ລາບປາສະໝຸນໄພຄ່ະ ປາດຸກຈາກນາຂອງເຮົາເນາະຄ່ະ ຈັບຂຶ້ນມາຈາກນາ ເນື້ອຈະນຸ້ມກວ່າກັນກັບຈາກປາລ້ຽງເນາະຄ່ະ ຈະມີລົດຊາດກົມກ່ອມກວ່າກັນຄ່ະ ຈະແຕກຕ່າງຈາກກັບປາລ້ຽງຄ່ະ. ແລ້ວກໍສະໝຸນໄພຕ່າງໆ ກໍເປັນສະໝຸນໄພຊາວບ້ານປູກເອງຄ່ະ ຈະປອດສານທັງນັ້ນຄ່ະ. ມີຕະໄຄຄ່ະ ເຂົ້າຂົ້ວ ພິກປົ່ນ ໃບສະລະແໜ່ ຜັກຊີໃບເລື່ອຍ ບັກມ່ວງ ແລ້ວກະຫອມແດງຄ່ະ ກະທຽມ ແລ້ວກະພິກຂີ້ໜູຄ່ະ. ຕົ້ມໄກ່ສ່ຽງທາຍນີ້ເປັນປະເພນີຂອງອີສານມາແຕ່ພໍ່ແຕ່ແມ່ເຮົາ. ຮອດເດືອນ 6 ນີ້ຊິໄດ້ເຮັດໄຮ່ເຮັດນາ ຕ້ອງເອົາໄກ່ໝູ່ນີ້ໄປສ່ຽງທາຍ ໄປຕົ້ມ ໄປໃຫ້ຍ່າພໍ່ໃຫຍ່ ຄືດອນປູ່ຕານີ້ລະ. ປີນີ້ຟ້າຝົນ ລູກຫຼານຊິຢູ່ດີມີແຮງບໍ່ ເພິ່ນກໍຕ້ອງເອົາໄກ່ໝູ່ນີ້ໄປສ່ຽງທາຍເປັນໂຕຄ່ະ ໄປຕົ້ມ. ສ່ວນປະສົມນີ້ຄືມີເກືອ ມີຕະໄຄ ຫົວຂ່າ ບັກພິກ ຜັກອີ່ຕູ່ ແລ້ວກໍນ້ຳປາ ບັກສົ້ມກໍຄືໃບບັກຂາມຄ່ະ. ແລ້ວກໍຕົ້ມແບບອີສານບ້ານເຮົາ. ຫຼັງຈາກຕົ້ມເປັນໄກ່ສ່ຽງທາຍແລ້ວ ເພິ່ນກໍຊິເອົາໄກ່ໝູ່ນີ້ໄປຟັກ ຫຼືວ່າໄປສີກເປັນເນື້ອ ແລ້ວກໍມາປຸງເພື່ອໃຫ້ລູກຫຼານໄດ້ກິນ ຢູ່ດີມີແຮງ. ພໍ່ແມ່ເຮົາພາເຮັດມາແບບນັ້ນຄ່ະ. ເມນູນີ້ຄືເຂົ້າໜຽວປີ້ງມັນມ່ວງຄ່ະ ຊຶ່ງເຂົ້າໜຽວຂອງລາວເປັນປູກເອງຄ່ະ ຕາມພື້ນທີ່ຂອງບ້ານລາວ ນ້ຳຕານ ມັນມ່ວງ ແລ້ວກໍກ້ວຍຄ່ະ. ຖ້າທ່ານບໍ່ມີໝ່ອງຊິກິນເຂົ້າ ບໍ່ມີໝ່ອງຊິເບິ່ງການສະແດງ ໂດຍໃຊ້ເວລາປະມານ 3 ຊົ່ວໂມງເນີ້ຍ ແວະທີ່ຊຸມຊົນທ່ອງທ່ຽວໂອທັອບນະວັດວິຖີໄທດົງນ້ອຍຄັບ ຮັບປະກັນວ່າທ່ານຊິບໍ່ຜິດຫວັງຄັບ.